སྐྱབས་མགོན་ཡིད་བཞིན་ནོར་བུས་སལ་ལ་མཛད་མཁན་ནི་བཀའ་སློབ་པོ་ངས་ལ་དྭགས་སྤེ་ར་ནང་ང་བསྡུས་པ་བཅོས་ཏེ་ཞུ་ཡིན། ཏེ་ནེ་སྐུ་མདུན་ནི་ཏེ་ཡོད་མོལ་ལ་རག། མདང་དེ་རིང་རྒྱལ་ཁབ་ཕྱུག་པོ་དཔལ་འབྱོར་ཅན་ནི་རྒྱལ་ཁབ་བི་ནང་ང་བཞུགས་མཁན་ནི་བླ་མ་སྤྲུལ་སྐུ་ཏེ་སྣ་ཚོགས་ལ་གྲྭ་པའང་ཡོད་དེ་དྲག་མོལ་ལ་རག། ཏེ་གུན་ཏེ་ནེ་ཁང་པ་དྲག་པོ་དྲག་པོའི་ནང་ང་བཞུགས་འདུག་མོལ་ལ་རག། ཏེ་སྣ་ཚོགས་ལ་ཏེ་ནེ་ག་རི་དྲག་པོ་དྲག་པོ་ཉོས་ཏེ་སྐོར་ལ་མཛད་འདུག་མོལ་ལ་རག། ཏེ་ནེ་ཏེའུ་མ་འགྲིག་ག་ནོག་མོལ་ལ་རག། ད་སྐུ་མདུན་ལ་སན་ཅེས་ལ་ཁོང་ནི་ཏེའུ་མོལ་འདུག་མོལ་ལ་རག། གལ་ཏེ་ང་ཞ་ཁང་པ་དྲག་པོ་དྲག་པོའི་ནང་ང་མ་འདུག་ན་ཏེ་སྣ་ཚོགས་ལ་ཏེ་ནེ་ག་རི་དྲག་པོ་དྲག་པོའི་ནང་ང་ཨ་ངོ་ཡོང་ང་མ་འགྲུལ་ན་མི་མང་སེར་སི་བ་ཕུལ་ལ་མི་རུག་མོལ་ཏེ་མོལ་འདུག་མོལ་ལ་རག། ད་ཏེའུ་བདེན་པ་རང་མ་སེམས་པ་སྐྱོ་མེད་སྤེ་ར་དུས་ཚོད་མ་ཟུར་པའི་ཀ་ལེབས་སེ་ནོག་མོལ་ལ་རག། ད་གལ་ཏེ་སྐ་གུས་ཞབས་དགོས་ཟེར་ན་མི་མང་སེར་སི་བ་དགོས་ཟེར་ན་ངོ་མ་རང་སངས་རྒྱས་བཅོམ་ལྡན་འདས་སི་ཆོས་སི་མ་ཆོས་མ་ཟེར་ཅེས་ཅན་ཅིག་ཨིན་ནོག་མོལ་ལ་རག། གལ་ཏེ་སྐ་ཏེ་ནེ་ཏེ་བོ་སློབ་སྦྱོང་མཛད་དེ་ཉམས་ལེན་མཛད་ན་ཏེ་ནུས་པ་བོ་མ་ངད་ཅན་ཨིན་ནོག། ཏེ་ནེ་འཇིག་རྟེན་པ་གུན་ཟིལ་ལི་གནོན་ཐུབ་བ་ནོག། ཏེ་ནེ་འཇིག་རྟེན་པ་གུན་ནི་དབང་མེད་ལ་གུས་ཞབས་ཅོ་ནོག་སི་བ་ཅོ་ནོག་མོལ་ལ་རག། ད་ཏེ་མེན་པ་ལ་ཏེ་ནེ་ང་ཏང་ག་རི་དྲག་པོ་དྲག་པོ་ཉོས་སེ་ཏེ་སྣ་ཚོགས་ལ་ཏེ་ནེ་ང་ཏང་ཁང་པ་དྲག་པོ་དྲག་པོའི་ནང་ང་བཞུགས་སེ་ཅིག་ཏེ་ནེ་ཕྱུག་པོ་ཙོགས་སྟན་ན་ཏེ་བོ་ཅང་རྡེ་མེག་མ་ནོག་མོལ་ལ་རག། ཏེ་ནེ་ཁང་པའང་དྲག་པོ་དྲག་པོ་ག་རིའང་ཏེ་ནེ་BMW་ཟེར་མཁན་ཙོགས་ཏེ་སྣ་ཚོགས་ལ་ཏེ་ནེ་ང་ཏང་མར་སི་ཌིས་ཟེར་མཁན་ཙོགས་སི་ནང་ང་ཨ་ངོ་ཡོང་ང་སྐྱོད་འདུག་མོལ་ལ་རག། ཏེ་བོ་བདེན་པ་རང་གནས་སྟངས་མ་སྐྱོ་མོ་ཞིག་ཨིན་ནོག་མོལ་ལ་རག། ཏེ་ནེ་སྐུ་མདུན་ནི་མོལ་ཅེས་ལ་མི་སྐྱ་ཁ་ཅིག་ཡང་ཏེ་ཟེར་མཁན་ཡོངས་མོལ་ལ་རག། ཏེ་ནེ་མདང་དེ་རིང་ངི་བླ་མ་སྤྲུལ་སྐུ་གྲྭ་པ་གུན་ལ་ཏེའུ་ཙོགས་དགོས་འདུག། གའོ་ང་ཏང་འཇིག་རྟེན་པ་གུན་ལ་དགོས་ཟེར། ཏེ་ནེ་འཇིག་རྟེན་པ་ནང་ཏེ་ནེ་གྲྭ་པ་བླ་མའི་བར་ལ་ཁྱད་ཅི་ལུས་མོལ་མཁན་ཡོངས་མོལ་ལ་རག། གའོ་ང་ཞ་དགོས་ཟེར། ཏེའུ་ནི་བླ་མ་སྤྲུལ་སྐུ་དགོས་འདུག། གྲྭ་པ་གུན་ལ་དགོས་འདུག། ཏེ་ནེ་ཁྱད་ཅི་ལུས། ཏེ་ནེ་ང་ཞ་ཅི་ཕིའ་ཁོང་ང་གུས་ཞབས་ཅོ་ཨིན། ཏེ་ནེ་ཅི་ཕིའ་སི་བ་ཅོ་ཨིན་མོལ་མཁན་ནང་ཡོངས་མོལ་ལ་རག། སྐྱོད་པ་སང་འོ་ཏེ་ཙོགས་ལ་ཏེ་ནེ་ང་ཏང་དད་པ་མེད་མཁན་ཆ་ནོག་མོལ་ལ་རག། སོང་པ་ཏེ་ནེ་ཏེའུ་མ་འགྱུར་བ་བཏང་དགོས་ཤེས་ཨིན་ནོག་མོལ་ལ་རག། ལོ་བན་ཅིག་གི་སྔོན་ལ་ཏེ་ནེ་ཇེཊ་ལི་འཛམ་བུ་གླིང་ང་སྐད་གྲགས་ཆེན་མོ་ཨེག་ཊར་གློག་བརྙན་འཁྲབ་མཁན་སྐྱབས་མགོན་ཡིད་བཞིན་ནོར་བུའི་སྐུ་མདུན་མཇལ་ལ་ཡོངས་མོལ་ལ་རག། ཏེ་ནེ་མཇལ་ཏེ་སྟིང་ནེ་ཁོ་རྡ་རམ་ས་ལ་སོང་ཀྱག་མོལ་ལ་རག། ཏེ་ནེ་རྡ་རམ་ས་ལ་མ་ནེ་མི་མང་པོ་ཁོང་ཐུག་ག་ཡོངས་ཀྱག་མོལ་ལ་རག། ཏེ་ནེ་ཐུག་སྟེ་ཁོང་ངི་ཀ་ནེ་ཨོ་ཊོ་གྲབ་དགོས་ཟེར་མཁན་མ་ནེ་སང་སྐད་བཏང་མཁན་མང་པོ་ཡོངས་ཀྱག། ཁོང་སྐད་གྲགས་ཆེན་པོ་སོང་པ་སང་། ཏེ་ནེ་ཏེ་བར་ཅིག་གི་ནང་གྲྭ་པའི་ཡང་ཚང་སེ་ཅིག་མ་ནེ་ཧ་ལེན་ཧུ་ལེན་ཅིག་ཁོའི་མདུན་ལ་སླེབས་ཀྱག་མོལ་ལ་རག། ཏེ་ནེ་ཁོའི་མདུན་ལ་ཏེ་ནེ་ཨོ་ཊོ་གྲབ་དགོས་ཟེར་རིན་ཟེར་པ་སང་ཏེ་ནེ་གྲྭ་པའི་ལག་ཅང་ཤུ་གུ་བོ་མེད་མཁན་ནོག་མོལ་ལ་རག། མེད་པ་སང་ཏེ་ནེ་གྲྭ་པ་ཁོ་རང་ཅན་ཏེ་ནང་ལག་པ་བཏང་པ་སང་སྒྱིར་མོ་ཤུ་པེག་ཐོབ་ཀྱག་མོལ་ལ་རག། ལག་པའི་ནང་ཡོངས་ཀྱག་མོལ་ལ་རག། ད་ཏེའུ་ཏེ་ནེ་ཕིངས་ཏེ་ཏེ་ནེ་ཇུ་ཇུ་ད་ཨི་ཀ་ཨོ་ཊོ་གྲབ་ཏོང་ཟེར་ཅིག་ཏེ་ནེ་ཇེཊ་ལི་ཡ་ཟེར་ཀྱག་མོལ་ལ་རག། ད་ཏེའུ་ངོ་མ་རང་མ་ནེ་ཁྲེལ་བའི་སྤེ་ར་ནོག་མོལ་ལ་རག། མ་ནེ་ཧ་ལས་ཤེས་ཁྲེལ་བའི་སྤེ་ར་ནོག། གྲྭ་པ་ཞིག་གའོ་ང་ཏང་ཆོས་པའི་མིང་ཁུར་མཁན་ཅིག་གིས་ཏེ་ནེ་འཇིག་རྟེན་པའི་མི་སྙན་གྲགས་ཅན་ཅིག་གི་ཀ་ནེ་ཏེ་ནེ་ང་ཨོ་ཊོ་གྲབ་དགོས་ཟེར་རིན་ཅིག་སང་སེ་ཅིག་ཧ་ལེན་ཧུ་ལེན་ཅིག་ཁོའི་མདུན་ལ་སོང་སེ་ཏེ་ནེ་ཏེའུ་རེ་བ་ཅོ་ཅེས་མོ་བདེན་པ་རང་ཏེ་ནེ་ལམ་མགོ་ལོག་སེ་ནོག། ནོར་ཏེ་ནོག་མོལ་ལ་རག། ད་ཏེའུ་ཙོགས་ཡོང་མ་དགོས་མོལ་ལ་རག།